YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကျတင်နိုင်ကြောင်းအတိပေးအပ်ပါရခင်ဗျာ阿妹，三朵里到养了，阿妹，看呢？这三朵里没摘花，无所谓嘛。妹妹，妹妹，你不搞丢哩？你刚到了这边啥嘛不？妹妹，妹妹还累嘛玩呢？三朵里到来呢？把地产弄烂了，妹妹，把地产弄烂了，妹妹。你呀，你呀，去不高了，那就我干呀，一直打弄你呢。啊，咋来打的？搞来的啊！大娃比妹妹多，老孙大娃一点多的，妹妹别闹了。也没买的。ဆူဆောင်ထားခဲ့တဲ့ငွေလေးနဲ့ဒါတတိယကျန်တော့မယ်မေ။ကဲဒါလူပိစားရှိလို့သွားလိုက်တော့မယ်နော်။ဒီနေ့စားတဲ့အမေဒါပြန်လာခဲ့ပဲ။ပြီးရင်အမေတို့ဒါကိတ်ကိုဝယ်ခဲ့မယ်နော်။ဟုတ်။ဒါနဲ့မှလည်းတော်လာပါလိမ့်မယ်နော်။Gracias.
ไม่ได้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 
ไม่รู้เลยเดี๋ยวผมจะไปตามดูว่าถ้าตรงนั้นได้แค่นี้งั้นไอ้พวกตัวมันแล้วจบเลยกว่าไอ้นี่ไม่อยู่นี่ก้องอ่ะที่รู้ว่าไปกว่าทำไมติดต่อมาสู้เราเฮียนี่ผู้ใหญ่เหรอจะจำมาไปละฮะไม่อะไรกว่าองค์เจ้าอย่างนั้นมาก้าวมาพิสูจน์ว่าต้องได้เราสิ่งดีกว่าฮัลโหลมาถึงว่าไม่ติดเลยกว่าสอรี่เพื่อนเฮียยังไม่บอกอาสมิคุไปให้เราเลยเพราะไอ้วายเรื่องชีวิตอะไรกว่างั้นกูว่าเราไปเลิกคู่ไปสาวชาวอยู่เรื่องนี้กว่าองค์อา
ကိုနီကဓာတ်ပုံပြိုင်ပွဲမှာဆုရလို့ဆုသွားရမှာကွာ။ဟာဝမ်းသာတယ်တကယ်ချင်းဟာ။ငါတကယ်ကျတော့အရေးပေါ်အောင်မြင်နေရပဲ။ကျပါအောင်မင်းပါမအောင်မေ။မပါပါဘူးတကယ်ချင်းဟာ။အားလုံးလည်းလာ။သွားပဲ။ကျေးဇူးပဲရ။အေချင်းညာဆယ်နိုင်တော့ခွဲနေပြီဆက်တမီးငယ်အောင်ဆက်တနိုင်မှလာမလားမသိပါဘူးကိုကွာတုံမေပြုစုနေရလို့ပါတုံမေကနာတာရှင်လူမမဖြစ်နေတာလေကိုကွာတနာစရာကောင်းပါတယ်ဟာတမီးညာပဲဖြစ်တယ်လို့နေရရှာဟာဟိုမှာမမြောင်တဲ့လူကပေါ်လာပြီဟုတ်တော့ဟိုမှာကြောကမြို့တွင်တော့ရည်သက်လုံးပါအရေးတယ်မှာတစ်စုံမို့ရနေသူ့ပတ်ထုတ်သွားလိုက်စမ်းပါနော်အောင်မေမင်းနဲ့တည်းစီမိုးလို့ပါလားကြောင်ပြီးတဲ့နင်တို့နဲ့ငါမဆုံးသေးတာအခုမှပဲဆက်တော့ကြည့်ပြောလဲနင်တို့ငါ့ကိုလွမ်းလို့လာဆောက်နေကြအောင်နော်သိလိုက်ပါလားနင်ကဒီပါလာပြီးတော့တုံတွေထိုးနေရတယ်နင်ဒီလာပြီးအခွင့်အာချောင်းလာမှာလားငါ့ကိုဓာတ်ပုံရိုက်ခိုင်းနိုင်မယ်ချိန်ထားလို့နော်ညီလေးဓာတ်ပုံမိုးနေမွဲမှာပဲတိလားဟိုကြုံတော့လေငါ့လည်းဓာတ်ပုံလေးပါလေးရိုက်ပါလားနော်ဟာဒီနည်းနဲ့ဒီလိုပြောကြရမလို့ပါဦးရိုက်ပြရမှာပေါ့ကဲလားနင်နင်ကလည်းအော်ဘာလို့ဆောက်အောင်မကြောက်ခိုင်းလဲ။နားမလိုက်ခဲ့ရောနော်။ဟုတ်တယ်ဟာ။တို့ကလေသူညီမလေးဆိုနေရုပ်ရှင်ကြည့်ဖို့ချင်းတယ်။လာကြပါ။ညီမလေးနဲ့ချင်းနာမှာဟုတ်ရဲ့လား။ဟောကြောက်ခိုင်းနားစားပါဦး။ဆက်ပါတယ်သူညီမလေးပေါ့။နေ။ညီရောက်လာကြသွားပြီလား။ကိုကိုနေနဲ့နောက်ကျသွားတာတောင်းမှာပါနော်။ဆက်ပါတယ်ကိုကိုရဲ့ဘေးကနားလည်းမရှိပြီလား။ဟုတ်ဟေးကိုကိုအရေးကြီးပြောစရာရှိရဆုံးပါလို့ဟုတ်တယ်ကိုကိုမျိုးပြပလာတစ်ထိပ်တော့နဲ့ပေးစားဖို့ငားချလေအကိစ္စကိုကိုပြောပြချင်ဒီပေါ်လေဆယ်ရွှေချင်းထပ်မှမျက်မဲ့ခေကြီးတဲ့မှာနောက်ဆုံးတော့လေတစ်ထိပ်သမီးကတစ်ထိပ်သားနဲ့ပဲညားရမှာပေါ့အဲ့လိုမပြောပါနဲ့ကိုကိုရဲ့မိချီကကိုကိုကလည်းဘူးမတရဘူးစောင်းစီအောင်စိတ်ချဟာစကလုံးလေးတွေတော့လှပါရဲ့မေ။ဒါပေမဲ့တကယ်တမ်းကျတော့အိမ်ကအတင်းပေးစားလို့ယူလိုက်ရတာပါဘာညာဆိုပြီးကိုကိုတို့လိုအညာတရတွေပဲအသေးကွဲရတာပါ။ကိုကိုကတော့လေမေ့လို့စကလုံးနှလားလေးတော့မပြောတတ်ဘူး။မေ့ရဲ့အချစ်ကိုမရလို့တော့ကိုကိုကိုတတ်တည်ပလိုက်မယ်ဒါပဲ။ကိုကိုတကယ်ပြောရလား။ဒီလောက်တောင်ဖြစ်လာရေထဲခုံစင်းညတူတူတတ်တည်လိုက်မယ်လေ။လာ။ကိုကိုကမေ့ရဲ့အချစ်ကိုစမ်းကြည့်တာပါမေ။ကိုကိုကိုတတ်တည်တယ်ဆိုတာအဖန်900ငါးကပါခံရတာကိုကိုမလို့ရဲပါဘူးဗျာကဲလာကိုကိုတို့နှစ်ယောက်လေသွားစီမယ်နော်ဟာလေသွားစီလို့မဖြစ်သေးဘူးကိုကိုရဲ့အကြောင်းတော့တငယ်ချင်းတောင်လည်းပတ်ပင်းတော့လို့ဒီစီမုန်းနဲ့ဓာတ်ပုံသွားရဲခံထားရတာဟုတ်ကကိုလည်းမြင်နေပြန်လို့နော်ကောင်းပါပြီဗျာကဲဒါဆိုလို့ရှိရင်လည်းနောက်တစ်ပတ်စန်းနေကြမှာတွေ့ကြမယ်နော်ကဲကိုသွားတော့မယ်ကဲ
你咋了？你问那边的事儿哈啦？俺找你啊，找了一遍，把路两百倍啊！这老两斤几两，俺不能够赔赔啊！哎，没那么面目了，俺就那交不了，他们要交那些，他们也不赔，别忙着忙了。那原来在哪地方是吗？俺这边是俺家的。那原来呀？俺原来我爸辈的，你也应该我家了啊？别慌，哥。啥事儿？刚来这找我的呗啊？路上俺屋里的啊，过不去就当些路基地要过，先算在地里，别让你来这儿啊！哎，让我找，没有把你养生包在哪老路啊？哪里？在哪里来着？ 这米粒刚给嘛抓住来呢，皮下了。提高你这种买烟的高明。那对呀，他不是啊。好吧嘞，这侬啊，大部分面部都过过面部转，他爸爸手给你来烟的了。叫那边的孬嘛。哦，孬孬的了啊。接触的嘛的话，俺接触的嘛的。六八五啊，提高你啊，六七五，六七八么？这边的买烟了，叫那我没收嘛了。这哪可以包？没有的过，那对呀，别装嘛嘞。 我找你们两个了，我回到我们家，我把我头发抓回来。哎，我来陪他陪，没事吧？哥别，我骗你，我明天路给你妈一看来抓不来了，你妈你抓不嘛，把我们杀了，喏。对对对对，别找我呢，把我头发抓，别找我呢，把我头发抓。 姑爹，我送你呢。哎，姑爹，这要干了，你看来，哎，大妹，苦了姐，怎么样看来家没你了，不对吧？没让了，表妹都变成样子，都没嘛的，你要读书谁到未来了嘛？都没嘛，谁的嘛？没比他别开，对吧？哟，那老妹的在哪了？在，小妹别，干嘛干嘛，白啥的，到处给你打电话。妈妈，刚回来不就是过几天了，落多少包路？说那老姑娘，那后半段路到那差家里，怕去当了妹的，那边呢？妈。 贝贝阿嘞，在几多路吧？喏，你罗阿达说，哎，都讲白路阿么嘞？好的，贝贝阿在几路阿边说，路看哪有不高的？啊，好，那都没有过，奶奶不被我变成白的了，嗯？贝贝阿，没来张比多阿边，送来张比多阿，学校贝贝谁呢？你不白去了？嗯？好的，谁呢？没奶奶的话，我都没耶。贝贝阿嘞，我都没你阿过，哎，侬也打差别低嘛，谁嘛？ 这个微信了吧？我知道我朋友，我们三个，俺上班都可以。嗯，对，到处都是。把钱嘞，把钱嘞。好。不如我们老家来。好，先帮我们。
ลูกชิ้นตัวอะไรทำไมมาเพ่ลูกชิ้นตัวอะไรดิอะไรน้องลองทุบกันดีกว่าที่ตัดดีเยอะเยอะแต่ที่ยามาลีเอ็นน้องเราเล่าโน่นายเนี่ยดูสูโลดูเดียวได้ชีดีฮึไอ้ลูกอะไรตัวนี้ยามาลีเป็นอะไรบ้าลูกเลย ปุ๊บมาเนี่ยพาลูกเดี๋ยวสาวมันตีหัวมาเองแม่ไม่เอากูน้องน้องเนี่ยอะไรเจ้าเจ้าลาเบะแต่น้องเนี่ยน้องเดียวมาห้องมาเลยอ๋อหันยี่มาเลยไอ้กูน้องน้องสวยหรือเปียจูนี่มีเงาจูเลยอ๋อไม่จูเลยบ้าหูไอ้กูน้องน้องสวยดูจี้อาจจะมีอีเวลุเปียวเปียอ่ะอ่ะชิสวาเลยไอ้จะมีอีเวลซาลาโบนี่มาเลยอ่ะไม่จริงเหรอถ้ามาชิเปียซาลาดีไปเปียวหรือเปล่า แม่เบี้ยวมามาเช็ดตัวชินีมาละชีวิตบ้านมาเลยตั้งไงจีนี่เราจ้างพี่เราเองเราจ้างคุณใจแม่มามาตั้งไงจีนี่เองเราจ้างเนี่ยมามาว่าเองเราจ้างจีนี่มีบ่เลยแค่เบี้ยวเบาแม่มาเช็ดตัวไปดูเลยไปอะไรไปแล้วเลยทุกนี้เราเกินไปแล้วเนี่ยมาเนี่ยตัวพ่อยาพี่เราคือก้าวยังหลงเนี่ยตัวนั้นแม่คุณเองเนี่ยโอ้ยมาเรื่องไหนจังมาไม่สบายหรอกนะ มาเลยยืนได้ไปมาเต็มมาโก้พ่อได้มาพ่อมาโก้พ่อได้ตอนนี้ขี่รถมาจากมาหัวเราะแล้วพ่อทำไมเราอยู่มาได้ยังไงมาต่อยเราตรงนี้มาเลย อ่ะมันเลี้ยงเลยงูเรามึงกูไล่ไปเลยเนาะตัวจานนี่ได้ยีกันได้มาเลยเมียอีเราชิวๆเลยยกลงมาเลยมาคุณแม่จะนึกว่าคุณแม่เลี้ยงงูได้ป่ะคุณแม่เลี้ยงงูเนี่ยคุณแม่เลี้ยงงูได้ป่ะคุณแม่เลี้ยงงูเนี่ยคุณแม่เลี้ยงงูได้ป่ะ ฮอดเนี่ยสุนัขวายบ้าไปแล้วป้าสันชิมไปวิ่งทั่วตัวอะไรเนี่ยเราเลือกเทมาสู้หรือวะเนี่ยไม่ฮะโซนนี่ล่ะครับสมัครกับอะไรสุลุชินไปคุยเรื่องที่กูรอดองยันเลยอ๋อใช่ป่ะอือไปฮะลีไม่ไปสุนไปดอมาอุ้งมือเลี้ยตัวทุ่งเชลูให้ปุ๊บไปไหนมาอ๋อใช่ไปแต่ลีคิดด้วย มาก็อาบกูอาบกูมีอะไรล่ะกูแต่ลังน้องเสียมาเอาบ่าวไปเบ้ยนี่มาเรียอะไรพี่เบ้ยเดียวเลยลูกเราไม่เจียลูกสุดเลยแล้วล่ะพี่กุญยาบ้าไปเบ้ยไม่เจียไปลูกเบ้ยเนาะจะเป็นตัวเนี้ยแต่ก็แต่ไหนเอาไว้สาวไว้กูสู้ได้ตัวแต่ก็แต่ไหนคุณได้จีเลยนี่แหละตาสาวกูเปลี่ยนยามแล้วสาวละมาเรียมันเลยมาจ้องตัวเนี้ยหรอกูมาไปตั้งยังจีเนี่ยอาบไปเช่าเลยเนี้ยบ่าวไปเบ้ยโอ้บ่าวไปเบ้ยโอ้ ฉันก็บอกว่าพี่ไม่สวยเดี๋ยวฟงหน้าบุชิเลยเอ็งฟงกูแล้ววันนี้มึงว่าอะไรเนี่ยแล้วตัวมีฟงกูที่ชาสังทาร์ใช่ไหมครับนี่ไม่เอาไม่สิเดียวพี่เอามาหรอกเอลี่ไม่พี่เลยน้องยังกว่าเอ็งจำมองกว่าไม่รู้ว่าจะเช่นยังไงทายาทนั่นมา昨晚应该那杜某人来，你妈搬了回你家。好，我打听见了。
ခုတစ်ခါဇွန်တို့နှောက်ရှက်ကောင်းနေဆိုရပစံအေကိုလက်တော့ပြန်တော့ဖျောက်နေမပြင်းနဲ့ဖျောက်ယောယောဟောက်ဖျောက်ယောယောယောတော့ပါသေးရဲ့ဇုံးပဆိုင်ပါမသွားလို့ကိုရနာဘာဖြစ်သွားသေးလဲကျွန်တော်ဘာမှမဖြစ်ပါဘူးဇုံးပဆိုင်တည်းပတ်ဆိုင်နေစိတ်ရကြည့်လိုက်ပါပတ်ဆိုင်အရေးမကြီးပါဘူးဟိုပတ်ဆိုင်တည်းမှာလေကားလိုက်ဆင်းနေမပုံတင်တော့ထဲထားလို့တော်သေးတာပေါ့ဇုံးလဲလေကိုနော်လည်းတို့တိုင်းကျေးဇူးတင်ပါတယ်ဆိုတဲ့စကားကိုပြောရပါအောင်များနေတော့ဘာပြောမှမသိတော့ကျွန်တော်လည်းလေဇွန်နဲ့တွေ့လိုက်တိုင်းဘာပြောမှမသိဘူးဖြစ်ဖြစ်နေလို့ကျွန်တော်ပြောချင်တဲ့စကားလေးတွေကိုရုပ်ပုံမကြီးကားလေးတွေနဲ့သရုပ်ပေါ်ထားသေးတယ်ရှင်ကိုနော်ကဘာပြောချင်လို့လဲနော်မဆိုပြပြနေတုံပြက်တနာပဲမိရဲ့ကိုကအရေးကြီးလို့ဖုန်းလမ်းဆက်လိုက်တာပါကိုကဘယ်တော့အရေးမကြီးပဲနဲ့ဖုန်းဆက်ဘူးလို့လဲအေးမထားပါတော့ကဲကဲဟိုဘာများအရေးကြီးလို့လဲပြောကိုကလေနောက်ဆိုလို့ရှိရင်အခုလိုမျိုးတစ်ဖက်တစ်ခါဖုန်းမမှန်ဆက်နိုင်မှာမဟုတ်တော့ဘူးဟမ်ဘာဖြစ်လို့လဲကိုကနေမှာတော့ပြီးအလုပ်လုပ်ရတော့မယ်ကျောင်းဆောင်မေဘေးရချစ်သူနဲ့တိတ်ခွဲခွဲကွယ်မခွဲရင်ရှင်ခွဲခွဲရမယ်လို့ဟောတာဟုတ်ဘူးကိုကဘယ်တော့သွားမှာလဲနောက်အပတ်ထဲမှာသွားရမှာဟုတ်အားလားဆိုလို့ရှိရင်ဟုတ်တွင်းနေကြနေရာလေးမှာမနေ့ဘက်ကိုကိုစောင့်နေတော့အာဟုတ်မစောင့်နေတော့မစောင့်နေတော့ဟုတ်ကိုကကနားသိမ့်နေတာမဟုတ်ကိုကချိန်လာပြီးလာချင်းမှလည်းလာတာဟုတ်မနေ့ပဲမနေ့ဆိုတော့ဖိဖိကနဲ့တစီမလို့ရင်လိုက်ဖို့ခိုင်းမယ်ကကတစီမလို့ရင်အစင်ပြေတဲ့ချိန်လိုက်လာခင်တော့ဟုတ်ပြီဟုတ်ပြီအဲ့ဆိုဒါပဲနော်ဘယ်ရောက်လာနေတော့ပဲငါတို့ဘီဖို့ပြောဝဲသားခံမလို့အနေတခိုင်းလိုက်ခဲ့ပါဟင်那奶妈我叫旁边，就是母亲被杀去了。哎，叫旁，干嘛在屋里打？叫下没讲给我。哎呀，奶奶，妹，你阿老谁的卡拉开吧？哈，奶奶妈妈，姑姑奶奶。我娘嘞，你哥哥把这卡拉开不？那弄起来吧，哈，一起去杀去了，哥哥你俩都去，俺都出来了。阿叔，找一下，那个狗领阿的卡嘛没得不？你家对马爹厂里来啊？给，阿龙这个样没？先没洗下鱼，刚刚嘛，单子了。哎，就是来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 。
ခဏလေးမေဒါလေးဟာတော်ပါဗျာရိုက်တော့ပါအားလုံးရေဆိုရိုက်ပြီနော်ရိုက်ပြီကဲနောက်တဲ့တပုံနောက်တဲ့ဒီဇိုင်းတစ်မျိုးလေးနဲ့ကဲရိုက်ပြီနော်ခဏလေးခဏလေး you ready ပြန်ရိုက်ပြီတော်ပါလားတော်ပါတော်ပါတပုံမို့ရအားလုံးနင်းမဆိုင်ပေးရမှာနော်ငါတို့ဘာမှမမြော်နေနဲ့အေးပါနင်တို့ကလည်းအရှက်မကြီးဓာတ်ပုံအရိုက်ခံတော့ငါလည်းအရှက်မကြီးဓာတ်ပုံရွေးပေးရမှာပေါ့နော်ဒီမို့ဟမ်ငါကူကူလာနေတော့မယ်နော်ဟမ်နေကူကူမမလည်းနေကူကူမမအေးစေပါနော်တော်မလားကူကူဒီမို့တော့လည်း view 4 like ကိုမနေခေါ်တော့မနေတော့မနေရတော့ကူ view 4ကတော့ကူကူတိုင်းပုံမှာမမီးရဲကျန်တော့အောင်ပြေးကြရလားမေ။ပြေးကြပါလေကိုရဲ။နေလည်းတည်တည်ချင်းထုတ်မှုသွားတော့ပေါ့။ဟာ။ဒုက္ခပါပဲကွာ။ဘာဒုက္ခလဲကိုကို။မဟုတ်ပါဘူး။ဘာလို့ပါပဲမသိလို့ခေါင်းစားသွားတာပါ။ပြဿနာပဲကွာ။ဘာလဲ။ကတော့ကိုတောင်ကိုမယူရဲဘူးလား။အဲ့လိုသဘောပဲပြောတာမဟုတ်ပါဘူးမေ။ကိုကိုခေါင်းစားသွားတာဒီလိုပါ။အခုလိုချင်နေမျိုးမှာကိုကိုတို့နှစ်ယောက်တက်ထိုက်လိုက်မယ်ဆိုလို့ရှိရင်မင်းရဲ့ဖေဖေကဘယ်သဘောတူပါမလဲကိုကိုကလည်းဖေဖေသဘောမတူတာထည့်ပြောနေပြန်ဖေဖေကသူပေးစားတဲ့လူကိုမယူပဲကိုထိုက်တဲ့လူယူလို့ရှိရင်အိမ်ရဲ့တော့မနေရဘူးလို့အပြည့်ချိန်ညာထားပြီးသားဖေဖေကတော့လုံးဝခွန့်လွန်မှာမဟုတ်ဘူးတမိဖေကတော့စွန့်လွန်ရင်စွန့်လွန်အောင်ပါအဲ့ဒါဆိုရင်ကိုကိုတို့ဘယ်လိုလုပ်ကြမလဲဘယ်လိုလုပ်ရမှာလဲစွန့်စားရမှာပေါ့ကိုလန်းကိုထွန်ပြီးရှောက်ရမှာပေါ့ဘာလဲကိုကိုတတိကြောင်ကိုကိုကတတိပဲကြောင်ပါဦးကိုကိုကလေမိကိုငဲ့ပြီးစဉ်းစားနေတာအခုလိုဘာတစ်ခုမှအဆင်သင့်မဖြစ်သေးပဲနဲ့ကိုကိုတို့နှစ်ယောက်တက်ထိုက်လိုက်လို့ရှင်ဘဝကတိတ်ကိုကျန်သွားလိမ့်မယ်မေကရွှေဘုံပေါ်မှာဆန်ခဲ့တဲ့သူဆိုတော့စင်းတဲ့တံကိုခံနိုင်ရှိမှာမဟုတ်ဘူးတံများကိုကိုရဲ့မယ်ကကိုကိုအကြောင်းသိပြီးမှကိုကိုချစ်ခဲ့တာပါကိုကိုနဲ့ကတူနေရမယ်ဆိုရင်မေဘဝရောက်ရောက်ပါပြောတော့တာလွှဲတာမေတကယ်တမ်းဆင်းရဲတဲ့ဓာတ်ကိုခံရပြီဆိုရင်တိတ်ကိုနာကြီးစရာကောင်းတာလက်ရှိအချိန်တွေကရွေးချယ်စရာလမ်းမမရှိတော့တာရေးရဲဝုန်းဝုန်းရင်ဆိုင်ကြအောင်မရှိတော့တာပေါ့အဲ့ဒါဆိုရင်လေကိုကိုခေါင်းအေးအေးနဲ့စဉ်းစားပြရစီဦးမေကိုကိုတိတ်အကြိုက်စဉ်းစားနေလို့တော့မရဘူးနော်ကိုကိုသဘောပေါက်ပါလေအလိုဆိုနောက်ထပ်တစ်ဖက်ပေါ်မိတယ်နော်မေလေးကိုကိုမခွဲနိုင်ကိုကိုမေကိုပြန်လာပါစစ်စစ်ခဏတိုင်းဝင်ခံရရင်တော့ကိုကိုဘာမှမစီစဉ်ရသေးဘူးမင်းအဲ့ဒါတော့ကိုကိုလုံးဝမမိုက်ဘူးပါကိုယောက်ျားဖောက်ဘူးလားကိုကိုတော့ကိုကိုယူရမှာပေါ့မင်းရဲ့ကိုကိုတော့မာလီအမေတခုသားတခုပဲရှိတာပါမင်းအဲ့ဒါဘာမှနားမလဲဘူးလက်ကမင်းအဲရနဲ့အပြီးပိုင်ဆင်လာပြီကိုကိုနဲ့ပဲလာနေတော့ကြားပါဟာမင်းကလည်းအဲ့လိုမျိုးလုပ်လို့ဘယ်ဖြစ်ပါမလဲမင်းရဲ့ဘာလို့မဖြစ်ရမှာလဲဖေဖေသဘောတူတူကိုနဲ့မင်းချင်းနေပြီးလားမဟုတ်ပြပါဘူးမျိုးကိုကိုတို့ခေါင်းအေးအေးနဲ့တူတူကြစဉ်းစားကြည့်လို့ရှိရင်ကိုကိုတို့ပါလေရွေးချယ်စရာနီလာနှစ်လမ်းတောင်ရှိတယ်ပထမနီလာတစ်ခုကကိုကိုတို့ရဲ့ရှင်းမှန်းချက်အတိုင်းမိဖဖေရဲ့ယုံကြည်မှုကိုရအောင်ယူပြီးကိုကိုတို့လက်ထပ်ဖို့ဒုတိယတလမ်းကဖြစ်သမျှအကြောင်းအကောင်းပဲဆိုပြီးတော့လာမဲ့ဘေးကိုပြေးတွေ့လိုက်ဖို့ပဲပထမနီလာကလုံးဝမဖြစ်နိုင်ပါဘူးဆိုတော့ကိုကိုသိသားပဲလေအဲ့ဒါနဲ့ပဲကိုကိုကမိကိုခိုးပြရမှာလားကိုကိုမခိုးပြလို့ရှိရင်မိရဲ့ယောက်ျားမရှိပဲဒီခေတ်မှုရမှာလားမဟုတ်ပါဘူးမင်းရဲ့ကိုကိုဆူလို့တာကလေဒီခေတ်ကြီးတည်းမှာအစွမ်းထက်တဲ့စေဝါးတွေရဲ့အကူအညီနဲ့ဒီကုန်းကိုဖျက်ရှင်းလို့ရပါတယ်ကိုကိုကအဲ့ဒါကိုပြောတာပါဟာချင်းချင်းပဲပြောလိုက်ပါကိုကိုကိုဝင်မဖျက်ချလိုက်ပါလေကျမအသေးရခံသွားလိုက်ဒီလိုလူမဆန်တဲ့လူရဲ့မတန်လုံးလောက်စစ်မှတ်ထားလိုက်မဟုတ်သေးဘူးလေဘာတစ်ခုမှမပြည့်စုံသေးပဲနဲ့အိမ်တော်တစ်ခုကိုမနိုင်မနဲ့ထူထောင်မဲ့အစားဝင်းမတဲ့ဒုံမကျော်ဖြစ်နိုင်မဲ့နီလန်းကိုကိုကိုကပြောပြနေတာ
ကိုလို့ညဆိုပြီးအကျိုးရှိတော့ဒီကိုဝေကိုဖျက်ချလိုက်တာအကောင်းဆုံးပါပဲမင်း။ကျေးဇူးတော်မပြောနဲ့ကျေလို့လူမျိုးချစ်ခင်ပြစမတတော်ပိုက်တာစမတတော်အတော့မကြတာစမကိုစမတော်မသိဘူးကျေလူရောမကြောက်ကြမောင်းနဲ့စမကိုစမတော်မောင်းနဲ့ဒီကဲပြတော့တွေ့လာပါလိမ့်မယ်။ဘုရားတယ်ပြည်ရဲ့။ဘုရားကောင်းဖြစ်ကနာ။ဒီတော့ပေါ်ပါလိမ့်မယ်။ဒီကဲပြ။မ။ပြန်ဆုံးရဲ့။တိရတယ်ပြန်သေးတော့ပြီ။ဘာမှမရှိဘူးလေ။ကျောင်းပြောတာ။မမမတဲဘူး။မမမတဲဘူး။မင်းညာရတော့မမနဲ့စကားပြောနေရတယ်။မမ။တပိ။တပိ။တပိ။ရနေတာ။အဲ့။ဘယ်လိုတော့ပေါ်ပါလိမ့်မယ်။အဲ့ဒီပါ။ဘယ်တော့မှမမ။အဲ့ဘာလို့လဲ။မေလောင်စစ်စေးကြည့်တဲ့အခါကျတော့ကိုဝင်ရှိနေတာကိုတွေ့ရှိရပါတယ်လို့ဆိုရင်ဒါဆိုရင်အဆက်ကိုအသက်နဲ့လဲပြီးတော့ကိုကိုကိုအဆုံးစီရင်သွားတာပဲမိုက်လိုက်တဲ့တမီးရဲ့မမကိုကိုကိုတတ်တယ်ရပဲနင်းနေမှမဖြစ်နိုင်ဘူးဖေဖေဟုတ်ပြီမမမရဲ့လက်ထက်လက်စွပ်ပဒိန်ဆိုင်မှာမမမသေးခင်တော့ဟာအဲ့ဒီလက်ထက်လက်စွပ်အပ်တော်လို့ကျမကိုယ်တိုင်တွားရွေးခဲ့တာတယောက်ယောက်ကိုလက်ထက်ဖို့ရည်စူးထားတဲ့သူတယောက်ကကိုကိုကိုတတ်တယ်ရဆိုတာဖြစ်နိုင်မှာမလဲအဲ့ဒီလိုလက်ထက်ဖို့ရည်စူးထားပြီးမှသူ့ချစ်သူကလိန်လေလက်ရပြီးတစ္ဆာဖောက်သွားလို့ခုလိုစိတ်ရိုက်မှာမလုပ်သွားတာနေမှာပေါ့မိဒီစားရဒီမှာထားလိုက်ပါဦးညတတိဘာမှထပ်ပြီးမကြားချင်တော့ပတ်သက်ပြီးတော့ဟန်တရားမရှင်းဘူးနဲ့တူတယ်ဟုတ်တယ်ဦးကျော်သွားအမရေးတဲ့ခုံချပြီကိုကိုကိုတတ်သိသွားတယ်ဆိုတာဘလို့မှမယုံကြည်နိုင်လားအဟုတ်စရာကောင်းနေလို့ပဲသူ့မှာသိချင်းလားပ
อาเปตนาเนี่ยชื่อนี่โหลแล้วมันไม่ติดหรอกอม่าเตียเอาก็เยเยจ้องจ๋าไปตัดไล่ตาမျိုးมันไม่ผิดไหนอูล่ะอมันเตียโอ้พอทุบโตด้วยเราไปกันเนี่ยไอ้สินนี่ชื่อนี่ไปเลยซะจม้าเหรอนี่อม่าเอาตัดๆตะแยกแค่อมันไม่มาเจ๋งซ้าลุเลยวนมาหมอกูไอ้โหลเลยเปี่ยวมาหมอกูอู้จ้อซะอม่า มาโมฮะซ้อมมาล่ะเบี้ยเนี่ยล่ะดิโอเวล่ะมาซ้อมมาล่ะล่ะอีนี่ญาติเราอ่ะเราไม่เอามันไม่มีโมไล่ย่าซ้อมอะคุเลยซ้อมล่ะอะมันมีจ้าไม่จริงหรอกว่าไม่รู้เลยซ้อมไม่ดิอะมันมีเนี่ยปัดตะแค่บูเรดูเลยจ้า ฟังที่ฉันรู้ป่ะเมียเนี่ยปัดตะแค่บูเรดูเลยอ่ะตุยซาเนี่ยเมียเนี่ยจ้องคางรู้แล้วเว้ยสิอ่ะเนี่ยเมียจ้องอ่ะเนี่ยเยรู้เปียวๆแค่ได้ไม่ดิบีโฟเปียวเว้ยซาตั่วเนี่ยตู้น่ะจ้องเมียกูยอมแม่เมียรู้ไล่ตาตู้ตะคามาตุยกูเมียรู้ดาไม่เข้าทะเพียงจ้องคางซวยตัวอ๋อโหจ้องคางอ่ะมะมะโมโรเมียรู้เนี่ยจ้องนี่ปัดตังไงจริงดิตัวก็ไม่รู้ตะปัดตะใจเนี่ยถ้าโซ จ้องกันสวยตัวอะคุบมาชื่อเลยมั้งแต่ผมใส่มาชื่อมาบ่จ้องกันต้องส่งคนน่ะดิหอบป่ะจนเราจ้องกันมาบ่มีใจจริงอีมากูจ้องกันตั้งไงเจ้าเมียเนี่ยมาซอมอ๋อโหเมียเนี่ยมาบ่ภาษาจีนเลยจ้องกันบ่อ้าไม่ได้จ้องบ่มีเปียซื้อตัวไม่ใช่บ่าเลยเชิญกูจ้องกันมะมะเมียชื่อเนี่ยสัวอะล่ะหุล่ะเองหอบป่ะ ถ้าแม่ตัวจะโน่ตั้งยังจีสิจิงบัวไอ้เดียวกับประตูเลยเหรอเนมิ้นไอ้เนมิ้นจ่อไปเมย์กูกูตัดตีตัวอ๋อโอ้จีโน่กูมาตรีอะไรเนมิ้นปุ่มมาเลยเดี๋ยวผมโทรเอ้ยเลือดดอดมาสิเลยว่าส่งจีจีไม่ได้ไม่ได้จีโน่ ไอ้เมย์ไอ้ยูรู้ไอ้ยูรู้จะไปมาบัวครับมาลูกเพียงนะเจ้าก็มาบัวที่เจ้าบอกว่าที่ได้คือเราจะต้องชิงข้าพวกเราเพียงมาบัวเพียงมาเจ้าก็มาบัวโอ้เจ้าไม่ต้องมาเชื่ออะไรมึงเตยอ่ะไอ้เมย์ไม่รู้ตัดแต่เด็กกันไม่เมย์ยาวมากเฮ้ยไม่รู้มาตัดแต่มึงบัว ကျွန်တော်ကမေးကိုချစ်တယ်ဒါပေမဲ့မေးကကျွန်တော်ပြန်မချစ်ဘူးအဲဒါကြောင့်မေးကိုကျွန်တော်ကိုယ်တိုင်တတ်ပြစ်လိုက်တယ်ကြောက်ခေါ
เจ้าของอ่ะไม่รู้ตัดแต่ตัดมาผิดเลยอ่ะบางทีเราส่งเองเราเชื่อใจอ่ะปัจจุบันเราส่งเองอย่าเล่นแบบแม่เจนเนี่ยเชื่อใจผิดไหมนอกจากมาอยากจะไว้เปรียบมันลบผู้สาวตัวเบาๆตัวลูกคุณเรามีเรื่องอะไรส่งไปตัวอันนี้ดูเลย ฉันจะไล่กันมาไม่มาบาดเจ็บสิลูกพ่อมาดิไม่มาบาดเจ็บมาไม่ใช่หรอยาสูบไปจุดสัตว์ฉันลูกนะไม่มาเป็นยาสัตว์ฉันไม่ได้ยาสัตว์ไล่หาหรอกอะคุณรับบาปมาใส่ในรูอยู่ได้บินออกเสียงเนี่ยไม่ไอ้ที่จะทำให้อาลูกว่าไม่เป็นเจ้าพี่อะไม่เป็นคนสอนให้ฉันดูดีเจ้าพี่อะ นี่กองว่าลุลีเดี๋ยวมูชูบิโอมาเอาไปซ่าดองเลยเพื่อพี่ตาวีตาตาเนี่ยมาเรื่องบุตรเดียวกันเนาะเว้ยแกมาบอกมีอ๋อไม่อะไรตาวอ๋อลูกแกจะสิเรียนเนี่ยเอาเมียมาสิลูกสุดท้องไม่ยอมเลยสุดท้องไม่ยอมเลยจริงฮะสุดท้องเนี่ยสุดท้ายสิเชื่อมาสุดท้องอ่ะหาตาเอ๋อไม่ต้องมีสุดท้องแล้วไหมเนาะแต่พี่รามาเอ๋อตาเลยลูกแกจะสิเรียนเนี่ยสิเรียนมาสิเชื่อพี่ กล่าวลาเป็นละกล่าวกว่ากูเจ้าก็ไม่มาตุ้ดตัดแค่ละบาสุบิวันแค่ทำไปไหมไอ้เนี่ยไม่สวยลูกเจ้าคนที่ตัดเส้นสั้นน่ะไม่ยากเดียวกว่าส่วนมันจีไม่ได้เพี้ยนเดียวกว่าส่วนเอ๋คู่แดนสุดลูกเจ้าส่วนมาตัดตัวไอ้เจ้าของสวยลูกแบบเป็นมาบ่ส่วนยามาด้วยวันที่อะไรจีก็ไปอยู่ไปส่วนเอ๋ส่วนจีนั่นเป็นมาเลย เพื่อนยาเลยตู้เราเกี่ยวกับเรื่องพี่เบาๆมากยิ่งใส่ดำเข้าไปส่วนเองมามาไม่ใช่หรอกเจ้าอ่างเงี้ยกูเองส่วนเองอะคุณสุดลูกเชนส่วนเองพี่น้ามากูยังนอนจำมูลิตเดียวลูกชินีอยู่เว้ยเป็นลูกอันนี้น่าเสียตาสีหรือเป็นชินีชินีกูว่าเลยส่วนเองอันน้ามาเว้ยอันนี้น่ะมามาไม่ใช่ดีเนี่ย เออตมีไทยเนาะโอเคเอ้ตมีอะไรเนาะเนาะจังอู้กูลงปุ่มเลยเนี่ยเปล่าชาปีบาร์บีอ่ะดูยี่ห้อแต่ละละสีเลยอยากจะปีตาเลยสุราเลยอุ้มยังมีกูดูมือลูกยอดยังมือลูกแต่กูไม่ใช่เด็กปะไม่มีแบบอยู่ไม่ได้อยากดีกว่าอ่ะจะโน้ยมีบาร์เลยอ่ะมันจะเลี้ยบอะไรเนี่ยกูเราไม่ใช่จะรับบ่าว ลงแก่จะต้องเป็นเราก็องค์เจ้าจะนำมาก้ามอบีรอส่งทางชาบาร์เลยมันจะได้ทารายก็อุ้งเจ้าจะวางสุรุษีอุลิมยันตีมันละมันตีกูเนี่ยตีเราบ่ไม่เป็นไปทารายอุ้งเจ้าก็สิไว้โลกมันนั่นไม่จีบเลยนี่ทำไมตุ้งชินีตรงมาตรงกว่าไม่รู้เสียเลยคงอุ้ยอาบูดีเลยโอเคบ่คือว่ามาดูกับบาลูกเลยเป็นไปรู้เป็นไปรู้ส่งทางได้ใช่ไหมจะน้องว่าจะมุ่งบีดีบ่ บ้ามาเลยไม่รู้จะมาไกลได้เนี่ยโรงงานเนี่ยกลัวเนี่ยช่วงโบวีรอสิริคงมาไปเลยอะลูกคุณรอจะน้องอบอยู่ด้านด้านบนเสียบ้านเนี่ยเว้ยจะน้องว่าจะน่าปานเราเศร้าชาบีเล่าหนีไปเดี๋ยวพงศ์ยายเดียร์ลูกอะเชื่อมูอะไรได้เชื่อมาลูกอะมูลูอะคุณลองเราจะไปไปกับมันมาลูกอะแต่มีอะไรต้องมีข้ออะไรอะอีกก้าวหน้าเว้ยไม่มีแบบอยู่อะไรคิดได้อยู่มาหมดอะกว่าไม่ไปไปด่าด่าอุ้งยองโซรากันเลยนั่นไม่ได้เล่าเนี่ยนี่เลยลูกเว้ยแต่
ဥကုမ္ပဏီမှာလုပ်မယ်ဆိုရင်တော့အောက်ခြေစိမ်းကစဝင်လုပ်မှာဖြစ်မယ်။ရပါတယ်ဦးကျွန်တော်လုပ်ပါမယ်။ဆန်လုပ်ကတော့ပုံပြည့်စုံပါတယ်။ဟောရင်တော့ဒါဖိုင်နံပါတ်တင်ချတွေ့တာ။ဟုတ်ကဲ့ပြုဆိုင်တော့ဟုတ်ကဲ့ပြန်ဆုံးရင်အခုလောလောဆယ်တော့ဆရာငွေ3,000ကျပ်ထားလိုက်ဗျာ။ကျန်လာတော့အုံဆုံးရင်းရှိရာပစ္စည်းရမှာပဲအခြေချရောဗျာ။ဖြစ်ပါတယ်ဗျာ။ပြောနေရမယ့်လူတွေမှမဟုတ်တာ။ဒါပေမဲ့ငွေချိပြီးဆိုရင်တော့ကျွန်တော်ဒေါ်လာနဲ့ပဲလိုချင်တယ်နော်။အားနာပါပြဿနာပဲဗျာ။ကျွန်တော်မှလည်းရွှေချောင်းတွေပဲပါလာတယ်။အဲ့ဒီလိုအခုလောလောဆယ်တော့ရွှေချောင်းယူချလိုက်ပစ္စည်းပုံငွေကြီးချေတော့မှာပဲဒေါ်လာနဲ့လင်းပြီးမယ်ဆင်ပြေပါ့မလားဖြစ်အောင်လုပ်ပေးရမှာပေါ့ဗျာဒါနဲ့လည်းဖြစ်ပါလေပစ္စည်းကိုငါ့ရဲ့အတွင်းရောက်ကျွန်တော်ပို့ပေးတယ်ကောင်းပြီလားကဲကျွန်တော်ခင်ပြို့ဟုတ်ပြီပေးကြသေးတာဟုတ်လေHello ဟုတ်လားဟာဒုက္ခပါပဲဗျာဟုတ်ကဲ့ဟုတ်ကဲ့ဟုတ်ကဲ့ကျွန်တော်အခုလာခဲ့ပါအခုချက်ချင်းလာခဲ့ပါအခုချက်ချင်းဟာတက်တနာပဲကွာဟုတ်ကျွန်တော်စတုတ်ဒီဖိုင်ပေးပြီးပါပြီအေးအေးကောင်းပါလားငါအခုလောဘနဲ့အရေးပေါ်ကိစ္စတခုရှိလို့သွားအောင်မယ်နင်ရောမှာပဲစောင့်မယ်တိလားဟုတ်ကဲ့ပါชวยจองดิบาล่ะโกบาลาลุกตาแลบาลาลุกตาแลเบี้ยมะเนเนซั่วไปยอเป้เป้ทำไมซ้อกันน่ะมาดิล่ะฮะน้องๆว่าเกษาจิโลอุ๊ยอ่ะยองกันเนี่ยมาดีติดตาเลยจังกันน่ะด้วยโหลจ่อหลับไปแล้วฮะฮะกันกาวโหลกัวเอ้ดิปิซี่เนี่ยยองกันมาท่านี่จังหมดတော့เมลาแกราရောက်ဝင်ကိစ္စတွေကိုစိတ်ထဲဆွဲနေရတယ်လုံးဝကိုမေ့လာတာ။နောင်တော့ကျေးဇူးတင်ပါတယ်ကွာ။ဟုတ်ပါတယ်။ဖျားရေ။သူကဒါလည်းမေ့လာတယ်။ဟုတ်တယ်သမီးရဲ့။ဘပင်နဲ့အလုပ်လုပ်မဲ့လောပန်တယောက်ကအေးရတီဖုန်းဆက်ခေါ်လို့ဂမန်းကရန်ထလာလိုက်တာ။လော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 နဲ့ဒါလည်းမေ့လာရတာ။ဟေးကွာ။သမီးဆုံးပြီးရကဦးလေသတိတွေမကောင်းတော့ပါဘူးတော့။တော်သေးရဘူးပပေရဲ့ကိုအဲကိုနော်တစ္ဆာရှိပြီလို့ပေါ့ဟုတ်တယ်သူကြီးနောင်နောင်ကယူတာပြီးတစ္ဆာရှိရှိလာပြန်ပို့လို့ဒီပစ္စည်းတွေကိုပြန်ရတာနောင်နောင်ကျေးဇူးဥပဲတော့မမေ့ပါဘူးရပါတယ်ကွာဆရာဆရာတတိခွန်နေအော်အေးလာရမယ်ကျွန်တော်ခေါ်ရစလို့ပါအော်အေးဘာကိုဒီနေ့ပန်သွားမလို့ကွာမပိုင်ဆိုင်သမီးအိမ်ချံမြေတိုက်တာအကုန်လုံးပန်သွားပေါ့မယ်ရောင်းတဲ့ရင်လည်းရောင်းပြရမှာဟုတ်ဘာလို့လဲရောင်းရမှာလဲတော့ပန်နေနဲ့အလုပ်ကြီးတခုထပ်လုပ်မလို့အိမ်နေပါရင်တော့ရောင်းရမယ်ဆိုတော့ငွေကဘယ်တော့မှမလိုလဲဦးလေသိမ်းမောင်းတဲ့သိမ်းလောက်ကိုလိုတာအေးတော့ပန်နေအတွက်ကတော့သိမ်းမောင်းတဲ့သိမ်းဆိုတော့ကြီးတာပေါ့ကွာမမတော့ရှိနေရအကုန်ပုတ်အောင်ဒီထဲထည့်ရမှာထည့်ထားသွားလိုက်ကောင်းပါပြီ။ရာကောင်းပါပြီ။ဒီနေ့လိန်ပါနေနော်။ကို။ဟိုကိုဆိုရင်တော့တားဖားရရမယ်။ဟဲ့ဆိုဟဲ့။ဘယ်ဘာလာရှုပ်ပြန်။ဒီကနလာရှုပ်တော့မဟုတ်ပါဘူးဆရာ။ကျွန်တော်မှသမီးလေးနဲ့အောင်လည်းဒုက္ခရောက်နေလို့။ကျွန်တော်ပြန်ကြည့်ပါဦးဆရာ။ကိုဆိုဟဲ့လည်းနောင်နာရနေပါလေကိုရဲ့။အရင်လုံးလည်းမမိုက်တော့ပါဘူး။ဒီကောင်လိန်ပါတယ်ဆိုတော့ခွေးမိကောက်ကြည်တော့ဆော့။ဒီကောင်အလွယ်သုံးစားလို့ကိုကုံကြီးရဲ့နာမည်ပြက်ပေါင်းများနေ။အော်။သမီးလေးတွေရဲ့နေနာကိုထောက်ထားပြီးတော့
Kalau kuli balik jam pemisi siapa lagi pak kau ye? Tu leh ia pelai belu pio balik. Hei, saya mi kain je ada. Ima, me ia pelai tau telu cara ni ya. Masih ya, lupa cuit ni. Eh, aku memang mat. Ha, siapa? Oh,
ဟုတ်ကဲ့ပြုပါမကင်ငယ်တဲ့ရေအယူမှာမဘီလို့ရှင်းတာကျွတ်ထွက်လာတော့ဗျာဟိအော်တာအော်ဒီကုမ္ပဏီကြီးကိုအပြီးပိုင်ရောက်ကြလိုက်တဲ့စာချုပ်မှာလူချင်းပင်တော့အတိတ်တည်းတည်းလက်မလေးထိုးသွားပါဘူးအာထိုးမရပါဘူးထိုးမရမှာပေါ့တော်ပါတော့ ကျေးဇူးပါဟုတ်ကျေးဇူးပါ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 က
ไปเอาแม่ดาซุนเน่และแท้แม่มีตาคุณน่ะน้าเนี่ยกูดามาม่ามีแต่เงินจริงแต่เสียหมูแหละโอเคไม่เอาครับมาโอเคว่าตาบาเลยตุยอ่ะคุณน้าเอาเลยจมอันตันนี่เอามาเย็นนี่มีหมูฮะรอบนี้อย่าจริงๆเลยเว้ยเปียเดี๋ยวเนี่ยเดี๋ยวเนี่ยมีหมูตุยหมูนี่ล่ะซ้ําหมด ด้วยอะไรเนาะด้วยสูจะน้องตะทีอุซุงเฮียตะแม่ล้อมเลยจอเนี่ยส่วนเนี่ยตีมชายกันมาแล้วแท้จ้ะเราฮัลโหลเอากรอนเนาะขณะจอตั้วเนี่ยขณะตอนเนี่ยฮัลโหลซุงเนี่ยมาแล้วใช่เอามาแล้วเนี่ยซุงขึ้นมาแล้วขอไปเลยอย่างนั้นดิซุงขอไปได้มั้ย คนเราไม่เอาเนี่ยดูเลยสวัสดีเจ้าเนี่ยเราอยากเลยแต่น้องตรีไม่ได้ลงมาจีโร่ดีมาบาดูเลยบาลูเดี๋ยวสามเป็นได้ไล่จีบีแม่เนี่ยนะเดี๋ยวเจ้าเนี่ยมาจะตีกันก่อนละเฮ้ยกูเดี๋ยวตัวก่อนไล่ก่อนแล้วแต่ไล่เนี่ย
ถ้าสูรุษเห็นอะไรเลยสูรุษเป็นอังเกอุโซเห็นขนาดเราเข้าไปบ้านละอาชีพอะไรอ่ะแต่เมื่อไหร่มาเราต้องพิจารณาบ้านเดี๋ยวมาเราดีกว่าเนี่ยจะมาตุลุตาบ้านเนี่ยกูจะได้ไปเจอชีลูกบ้าตีเห็นเสียงเราเยี่ยจีเนี่ยพูดลูกขนาดเราต้องเข้าไปบ้านละเช่นตีเห็นเสียงตีเห็นเราเยี่ยจีเลยไงสักกูไม่รู้เลยอยากไปดูเลยไม่ต้องเงยจินตีเห็นมูบ้าตีเห็นมูไม่ต้องเงยจินตีเห็นมูตีเห็นมูไม่ต้องเงยจินตีเห็นมูตีเห็นมู ไม่ต้องเงยจริงตัดสินมูแต่สินมูไม่ต้องเงยจริงตัดสินมูแต่ยังเสียเงยจริงเลยก็สักทีไม่ได้ใช่ฮะเฮ้ยเอาคนอะไรอย่างเงี้ยเสียไม่ได้ก็โกงเงินเยอะกว่าเราเพียงแค่เวลาเดียวเองไม่ต้องเงยจริงตัดสินมูตัดสินมูคุณเดียร์เฮ้ยเดี๋ยวไปกูกอฟฟี่เมนที่ไหนต้องพิมพ์หนึ่งอย่างโอเคโอเคโอเคกอฟฟี่เมนกอฟฟี่เมน这是弄的，这边来年就来。高平妹，高平妹，哈，德行，德行，德行，哎呀，这样，这样，哎呀，要一点的吧？都德行，德行，他德行都，德行了，业绩也非常不错。我高平妹怎么考的呢？哪把的？啊，你讲我，我别让高平妹找不着嘞。 阿哥，我说你啊。好吧，裤子卡表呢？俺在屋说的呢。阿哥上面洗了吧？阿哥，我说你怎么一直在这里不回家洗了吧？阿娘吧？阿哥，怎么你昨晚在那里？俺说的是哪里？对，我来没衣裳，你们说的是哪里？哎呀，工作辛苦，怎么俺娘在这里？ 你老母这边，哎，那老鼠来着吧？你没办法了，他们也不知道到底干嘛了。你们说的对，这不，怎么还失败了呢？哎妈，怎么？怎么没听见这声音吧？哎，你们说的对，这不，怎么俺给老鼠又拉点进来了？ 阿妹，我哎妈，怎么掉了？你上家里来了吧？啊，下班了，阿妹。阿哥，我得老爹了，阿妹，接受点了吧？啊，阿妹，这干啥哦？你不就是要表白了？不，不是嘛，总阿哥要表白了，是。搞那点的，搞。 哎，这不我自己摸出来，俺还送嘛，我们那脾气不大点的，你也没得啥。哎，好，好，好，那你也找不到，怎么脾气呢？你也没得啥。 哎呀，不买不能了。哈，那俺爸不就是哎，放马屁都杀掉了。老张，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 老
်
ကျမအမတငယ်ချင်းမ။အော်။ဆုံးသွားတဲ့နေ့ရက်တငယ်ချင်းပေါ့။ဟုတ်ပါရဲ့။အခုဒီပိုင်းတွင်မှာကစင်မိုးတည်ရင်ကိုလည်လာသေးလား။မလာပါဘူး။ဆုံးနေရောတစင်မိုးအဆက်သက်ရှိလား။မရှိပါဘူး။ဘာဖြစ်လဲခင်ဗျာ။ကစင်မိုးပျောက်နေလို့ကစင်မိုးဒီရင်ကိုဖုံးဆက်သေးလားဆက်ပါခင်ဗျဘာဖြစ်လို့လဲဟောပေးကြည့်တာပါကစင်မိုးရဲ့တယ်လီဖုန်းပြင်မှာဇွန်နံပါတ်နဲ့ဖုန်းနံပါတ်ရေးထားတာတွေ့လို့အော်ဒါနဲ့ကိုနောင်နောင်ကကစင်မိုးဖုံးမဆက်ဘူးလို့ဘာဖြစ်လို့ပြောနေရလဲအော်ဒါဒီလိုပါကျွန်တော်ရဲ့ဇနီးလောင်းကဘယ်လိုကိစ္စမျိုးမဆိုကျွန်တော်အမြဲတမ်းပြန်ပြောနေကြလေအဲ့လိုပြောနေတာပါအကူပြန်ဒီဓာတ်ပုံတွေကမင်းကလေးတို့သိလားဟုတ်မသိဘူး तू ကဘယ်သူလဲမဲ့တငယ်ချင်းသစင်မိုးလေသစင်မိုးမိတငယ်ချင်းသစင်မိုးအဲ့ဒီသစင်မိုးကဒီအရင်ဖုန်းနေပါတယ်ရောဆက်ဖူးသေးတယ်တင်းကိုတင်းကိုဟာနေဘလို့လားဆရာပြောတဲ့နေသစင်မိုးလေဟာအဲ့ဒီရနေအဲ့ဒီရနေအဲ့တော့ကျွန်တော်ရေချိုးနေတာဘောက်ဆဲလိုက်တစ်ထလုံးနဲ့ပြန်လာတယ်အဲ့ဒီမှာကျွန်တော်သတိရပြီးတော့ကော်ဖီမင်းကော်ဖီမင်းဆရာကော်ဖီမင်းတောင်းလာလို့မေးလိုက်တော့ဆရာငါဘယ်တော့ကော်ဖီမင်းတောင်းလို့လဲလို့ဆိုပြီးဒေါသဖြစ်နေတယ်ကျွန်တော်ကာတုံးကိုခေါ်သွားတယ်ဟာသူများမေးရတခြားသူဖြစ်နေရတခြားကဲဟိုဒါတော့ဟိုမှတ်မိတော့ပြန်ပြောရမယ်လေကဲကိုပြန်ကိုပြန်သွားလို့ရပါမယ်ကဲကိုကြောင့်ကျွန်တော်တို့မေးစရာရှိသေးလားမရှိတော့ပါခေစောအဆောကိုပြန်လိုက်ဦးမယ်ဟာအမီထိုင်မထိုင်တော့ပါဘူးကိုနေမင်းကဒီကုမ္ပဏီမှာအင်းကိုအလုပ်ကမ်းလို့ဆိုချက်ပါနင်းရဲ့ရေချိုးငါရှုံးပါတယ်အဲ့ဒါကြောင့်နင်နဲ့တင့်တော်မဲ့အလုပ်တခုငါပေးမလို့အင်းကိုယုံနေဆိုရင်ခိုင်းစင်တာခိုင်းပြီနင်ကိုငါဒီကုမ္ပဏီမှာအလုပ်ခတ်မယ်ရှာတို့နဲ့လာစားကောင်းကောင်းပေးမယ်ငါခိုင်းတဲ့အတိုင်းပြီးပြီးပြင်းပြင်းလုံနိုင်မယ်ဆိုရင်တော့နင်ကိုထိုက်ထိုက်တတ်တဲ့အာရကီထပ်ပြီးဦးမယ်မိုင်းနိုင်ကဲအင်းမရပါလို့ရမှာပြောလိုက်နေလုံးဝမှာတစ်ပြီးထွေထူးတော့မရှိပါဘူးနင့်ကိုနဲ့အပြက်ရွှိုင်းပြီးတော့လန်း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 နဲ့ဒီကုမ္ပဏီမှာနေတိုင်းရုံးတက်ရုံးစင်လို့ပြီးတော့မှတတိဥဆိုဟိတ်နဲ့ရင်းနှီးအောင်ကွန်ဖန်ပြီးဝင်အောင်ရမယ်လိုတာကိုငါနောက်ထပ်ညွှန်ကြားမယ်ဟုတ်ပြီဟုတ်ကဲ့ပါသူငယ်ရင်အဲ့နဲ့ထက်၍ပြစ်ထားသောမိန်းကလေးသာပြင်းဦးလင်မျိုးရက်ကွက်ကြီးချောက်နန္ဒာလန်းဤမတ်တစင်မူဟင်တစင်မူဘာတိနေမေကိုကြောက်ဘူးပါလေကိုပြားရဲ့နေပူလုံးဖိဖိဆောင်တွေကိုလှမ်းထားလိုက်ပါအောင်ဟုတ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 ်ဆောင်းလေးကိုလားဆောင်းလေးကိုလားตามอยู่นะพี่ตาพี่ตาเนี่ยพี่ตูแม่เมมาหินซอง
啊，你老家离我屁股老远。不比，那你先拿来吧。那你先拿来，那你先拿来。Hello， 你还呼叫干嘛？这怕你一进来给他飘下去了，你不来对面的。OK， 这马裤子你拿着没呢？别说了，别来。你睡觉。二十六天，刚忙不了，我来不回来。你咋的？那个忙到了你。哦，我来不回来，没事嘛。你拿来跟那个送礼吧，怎么家务变了干呢？怎么不见了你啊？都还问了，什么用风扇他来对呀？哎，他江湖的哥哥了，心里面的。他说，怎么那么对人呢？他要用那面对到咱们漂亮不？哎，他来骗来的。说没也变了嘞，够不蛮标准。没说标准也变了嘞。哎，你没说说不走嘞？他都不走嘞。对嘛？说那过年啊，没家给嘛，那他家老没走嘞。说陪我多嘞，把手别说，弟弟那天都过没你了。妈妈，打开呀，给啥？多少人没变了？什么呢？说嘛，打开呀，给啥？别傻逼嘞！大爹爹看叫到来对我傻逼。大伯母，不要看是个细腻的。哦说啊，不来路表妹了。我是给阿露露对你。哈，说哈嘞，没接下来的瓜，得压屋里嘛。啊，叫我叫这里的那个不开龙门呢。阿露谁家阿露露对面说没有，咱表露没压屋。哎，叫我叫什么吧？阿你也对了妹妹喏。哈，阿你也没用噶，都把一片树给你晒不够。妈够，阿蛮这压说，陪着妈跑过来，露没压屋。刘太太，那我二十个楼上上的多少的朋友哩？边上边内的铁窗户门哪来了？狗，狗是哪家地表呢？送那过年，爸爸带爷回到山里也没好过。送新年送过，过完了过年也交不起，送那去哪弄呗？好好好，我。我找妈妈嘞，阿姑在老远，我阿舅在连山那里咯，谁在多里边拉手嘞？干嘛？我屋里等你下午打比咯，三下到家也好喂。啊，说话你爸爸来说没？我心不舒服的咯，我得去找妈妈吧。咋样，老师呢？俺过年把这六个家娘他们撮撮，对吧？他家路马那边去了，叫你们没屋。好的，先路马那边，他过哪呢？啊？哪能说叫边？他不该我嘛？苏家路，这边我比苏家路，你妈比这道我们家的。他偏那边，路马那边的苏家嘛呗。哦嘛，嘿呀，明年老公啊，回去多少慢米的。好，你路放哪来的？怎么能把你放？
ูมาดิเบ้สุกามาเสร็จแล้วขวัญดีดิบาลีน่ะบาลีชอบเปียวดิมาโอ้โหเนี่ยแกยังพี่อ่ะดิมีงานเลยแล้วต้องเอาไปพ่อแม่นี่ลงซ้ําเนี่ยแหละพี่อ่ะมีอะไรไปกล้วยเลยกูอีอ่ะแหละบลูซอกแกเนี่ยเนี่ยซ้ําบ่ตับบ่ลงตะจิเนี่ยลงเลยตัวจ๋านี่สายขึ้นเลยกาแฟนี่ตักไล่ตาครับแกอ๋อกูอย่างแหละกูตักป่ะอย่าดีลงมาป่ะทีอะกูยังไม่ได้นั่งเอาไว้เลยดูดิเนี่ยจะชอบบาดีเลยจ้ะฮะมาแล้วมาเลยไปเอาลงฮะมาๆๆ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 ๆ
上次我真的可以，什么也坏，才刚了几天你怎么了？你把药给我拿，我慢慢不弄的，我不弄。我们老汉呢？你要不给他联系好？哟，那雷木呢？怎么接下来他不回来？咱找不着药，还找干呢？啊，这么高，这么高，这么冷吧？那哈，这里头怪我们家老麻烦。别别别，我我。我怎么在这儿？在家里。哎，阿伟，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 哎，阿我饭卷卷里，卷卷老难比较熬的了啊！啊，有吧有吧，谢了。丽丽，亲，你干这点多忙？忙。嗯，看我前日把王娟子给要看起来，一公里路俺也不得哩。ชาปายกวนลุปายกวนอบวะโกอุณีมีอาล้วยเปียงช่างชาไลบาดิมูลาปายชินอุโซเฮ้งเนเวยูดูอุณีเมนลุคอมพิวเตอร์ซาซีไลตัวปอกเนาะปอกเปปอกเ你们都没脸了，太过分，臭傻了！好嘛，啊！今天在？太忙过所以。没人理我，不能露脚。谁赢了，谁呢？ป้าไก่น้าไก่แม่สุรศักดิ์และเชิญเจ้ามาบ้า
ကိုမြင့်မြတ်ကိုဝင်အောင်မီခွင်ပြောင်းမှုအဓိကလောက်ကြံခဲ့တာကျမတကယ်လည်းနန်းသိမ့်ပြီးအောင်ပွဲခံတော့ရှင်ရပလင်မမဆိုင်ကြကျမတော့လမ်းဘေးမှာဗန်ကြအဲ့ဒီကျမရတဲ့ခွဲတာမကျင်းတဲ့လို့နေမင်းစီမှာဖော်ကောင်လာလောက်တာဟာဒေါသရှိထားရင်မှားမှာဘူးဆိုဟဲ့ကျွန်တော်တို့တွေတသရာရာလေးနဲ့အေးအေးဆေးဆေးဆွေးနွေးကြတာပေါ့ဟုတ်ပါဆရာစစကွာတန်ရတန်ရမလို့ဘူးဟဲ့မင်းကရုံးကနေအခုထွက်သွားလိုက်တာထွက်သွားဘူးခဏစကားကိုစစ်စစ်ချင်းချင်းပြောကျောက်ကဥပဒေလုံထုံးလုံးနေတယ်အညီတရားဝင်စာချုပ်ဆန်ရနေတယ်ဒီကုမ္ပဏီပါချီတခင်းဖြစ်သွားတယ်ညံ့သားတယ်ဘာပြောလဲဟုတ်မင်းကျေးဇူးရှိတော့ကျေးဇူးတယ်အကောင်ဖယ်ဖယ်ဒီလောက်ဆိုဟဲ့ခင်ဗျာဒီကုမ္ပဏီတစ်ခုလုံးကျောက်အဖေပူမြင့်မြင့်လက်ခဲရတယ်ဘယ်လိုကောက်ကြည့်ရှုံးပါရဲ့ကြီးတွေလဲတမဒီအောင်တိတ်ပိုက်ခဲ့ရဲဆိုတာကျောက်ကပြန်ပြောပြရအောင်လားဟမ်นี่เมียกูมีเนี่ยล่ะโหไม่ถูกหรอกวะเนี่ยขะเหมียเนี่ยดูมันแต่แม้อัตตานี่เจ้าเจ้าผีเนี่ยชุบมาเนี่ยตีบวยဝင်ขึ้นอ่ะเจ้าก็มีขะเหมียมาเนี่ยอายุระบายขึ้นแค่อ่ะนี่มาเจ้าก็ไม่รู้ยีมวยบ่พบกูไอ้ตึกเนี่ยมวยบวยสว่าขะเหมียมัดซะเฉยโดว่าอีบีอีบัวก็ต้องขาจ้องเลยไอ้เฉยကျုပ်ရဲ့စီမံတိတ်ွယ်ပြီးပြောခဲ့တဲ့စကားတခုခင်ဗျမမိသေးရဲ့လားဟမ်မင်းလည်းအသက်ငယ်တော့လာမို့အရက်သေးစားမတော့စားမင်းနဲ့ရိုးရိုးသားသားတစ္ဆာရှိရှိအလုပ်လုပ်စမ်းပါစိတ်ချပါစွာမင်းကျွန်တော်ဆရာအဖေမှာတစ္ဆာဖောက်ပြီးမဟုတ်တာများလုံးမနေလေဟိုကျွန်တော်တမီးလေးတွေအသေးဆိုးနဲ့တေးရပါသေးရဲ့ဆရာအခုတော့ခင်ဗျားရဲ့တမီးကြီးလည်းအသေးဆိုးနဲ့တေးခဲ့ရပြီကျောက်သေးရဲ့ကုမ္ပဏီလည်းအောက်သေးရဲ့မှာတော့ကျောက်ရဲ့တက်ကိုပြန်ရောက်လာပြီတကယ်တော့ဗျာကျောက်တို့အားလုံးကလောဘဒေါသမောဟရဲ့ဓာတ်ကောင်တွေပါဒီဘဝခဏတာလေးမှာကောင်းတာတို့ရေကောင်းတာဖြစ်မယ်မကောင်းတာတို့ရေမကောင်းတာဖြစ်ပါပဲအတူကဆိုကိုလုတ်ခဲ့တဲ့ကဲနဲ့တူတော်အချို့ပေးမှာပဲမာမန်တူတည်တဲ့ကိုချိုးတစ်ခုတည်းကိုကြည့်ပြီးအမားကိုတရတည်းဆုတ်ကြိုက်ထားမယ်ဆိုရင်အချိန်ကျရင်အကုသူကဆွဲချသွားမှာပဲကျုပ်လူမန်တည်တဲ့စာအရွယ်ကလေးရကျုပ်အဖေရဲ့ကုမ္ပဏီကိုပြန်သိမ့်ပိုက်ဖို့အတွက်တန်ဋိဌာန်ချပြီးကြိုးစားခဲ့တယ်အခုကျုပ်ဆန္ဒတွေအကုန်လုံးပြေဝသွားပြီဟုတ်ကဲ့စိတ်တည်းကြားပါလားမကြောက်ပါနဲ့ဒီကုမ္ပဏီတစ်ခုလုံးကိုပြန်ရှားလိုက်တော့ကျုပ်ကဘာမှတိတ်တယ်မရှိဘူးလက်ကပါခင်ဗျားတရုံဝင်စာချုပ်ဆိုင်ထဲနဲ့လက်ပတ်ထိုးပြီးသားပြေဂျန်နရယ်ပါဝါကြောက်ဒီကုမ္ပဏီကိုခင်ဗျားလက်ထဲကိုပြန်အပ်ခဲ့ရှင်နာမယ်ကကိုနောင်နောင်နော်ဟုတ်ပါတယ်နောင်နောင်စစ်ပါခမားနဲ့တွဲနေရဲ့နောင်နောင်သူ့ရဲ့နာမည်ကနေမင်းနဲ့နေမင်းဟာလာဟုတ်တယ်ဒီကောင်ကပေါင်းသိလဲများများဆဆမရှိဘူးငယ်ငယ်လေးတွေကခက်ကြောင်ကြောင်စင်းရဲပင်ပဲမာနကြီးတယ်ဒါနဲ့အဲ့နေမင်းရဲ့မိဘတွေကအုံချောရွာနာမှာကားမောက်ပြီးဆုံးသွားတာဆိုဟာအုံချောရွာနာမှာကားမောက်ပြီးဆုံးသွားကျွန်တော်မိဘတွေကလက်ဆက်တော့ဒီတော့ကျွန်တော်နာမည်တွေမကောက်ဘူးကျွန်တော်မိဘတွေရဲ့နာမည်ရောကျွန်တော်ဘောပါအငှားယူပြီးတော့အလဲသုံးကတော့နေရဘူးဒါဖြင့်သူ့မိဘတွေရောရှိသေးလားဒီတော့မှအဖေမရှိဘူးအမေပဲရှိတာ
အမေကလည်းတိတ်ပြီးစိတ်မမှန်ဘူး။အော်အဲ့အမေကဥပမာနေလဲ။ဟာနေဦးကျွန်တော်ကသူ့လက်စာရေးမှတ်တာရှိတော့ခါရောက်ခဲ့တာလေအဲ့ဒါစဲတော့ရှင်းနေပြီဆိုရင်ဆိုရဖေးရောက်ပါခဲ့လို့ကိုညမနေနဲ့ကိုရဖေးတည်ခဲ့ရတယ်ပြီးတော့ကိုရဖေးရလေအခုလိုမျိုးစိတ်နာဝင်တာတဘဝနဲ့အခုလိုမျိုးဖြစ်ခဲ့ရတာသုံးသိရတာသုံးနာရလား
ကိုရီလည်းချစ်ချစ်တောင်းပူနေလို့ပါလားဒါအားလည်းမကြောက်ဘူးဆက်ပဲမရှိတို့ကမောင်းတာလေးတောက်လေးဒီရှိကမှတော့အမေလိုက်မပြပေးနဲ့စေအောင်တော့ကြရအောင်တော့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 ဒါပါပဲရှိတာရှိတာ။တူမီ၊နေခဲ့နော်။နေခဲ့တော့တူမီနော်။မမေတူမီလိုက်မယ်။မလိုက်နဲ့တူမီ။တူမီကဘုံနေမကောင်းလို့ဆေးအောင်သွားပြမှာ။မမေတူမီကြောင့်ဒီအိမ်မဒီရင်းကလေးအဲဘူး။ကြည့်ရမယ်ဟဲ့လားကုမိသားတို့စုလုံးဒုက္ခပင်လယ်ဝေအောင်ရက်ဆက်ရှုပ်ပါခဲ့တဲ့စွန့်ရဲ့အဖေကိုကိုကဘာနဲ့တင်ဖို့ချေရမှာလဲအဲ့ဒီအပြင်းဆိုးတွေအဲ့ဒီအိမ်မဆိုးတွေကအမြဲတမ်းချုပ်လက်နေလို့ကိုရဲ့ဘဝမှာလူမဲတည်တဲ့ဆအရွယ်လောက်ခဲ့ရညောင်ပေါလာပါဘူးကြောက်ကြောက်နေခဲ့ရတယ်သူများတကာတွေတို့မိမမြစ်တာကိုမရှားခဲ့လို့ဒီရိုးအဖော်လို့ပြီးကြီးကြီးခဲ့ရတယ်။ဆွေလင်းမန်းတဲ့အချင်းစိတ်ကလေးတစ်သေးသတစ်ယောက်ကလူကလည်းခိုင်ပဲဖြစ်ခဲ့ရတယ်။စွာရရိုးသိလား။စွာရရိုးသိရလား။အဲ့ဒါကြောင့်စိုးရဲ့အဖေကိုလက်စားချေဖို့ဆုံးဖြတ်ပြီးမင်းနဲ့ဒီဇက်ဖို့အတွက်ပထမဦးဆုံးစ조사ခဲ့တယ်။မင်းကိုအတုံးချခြင်းနဲ့စိတ်တခုတည်းနဲ့သူကိုချစ်ချင်အောင်ဆောင်ခဲ့တယ်။ဒါပဲ။ဒါပဲဖြစ်ဖြစ်ဆိုကိုတကယ်ချစ်ခဲ့တယ်ဆိုတော့ယုံကြည်ပေးပါဆိုရင်နော်။ဆိုတကယ်ချစ်ခဲ့တယ်ဆိုရင်ဘာဖြစ်လို့မမမေနဲ့ကျွတ်ကျွတ်လွတ်လွတ်နဲ့ဖြစ်ခဲ့ရလဲ။အဲ့ဒီအချိန်တော့ကုမ္ပဏီပိုင်ရှင်တမက်ဖြစ်အောင်လုပ်ပြီးတော့ကို့ဖေးရဲ့ကုမ္ပဏီကိုပြန်သိမ့်ပိုင်မယ်ဆိုရင်အတိအားလွယ်လို့ရှိရင်ကောကောင်းနဲ့မတခြားဘာအတိတ်တရားမှမရှိဘူးဆိုတရားတာတွေမတရားတာတွေလည်းကိုလုံးဝနားမလည်ဘူးမင်းကိုကိုဟင်တဲ့ထရေရုံထွက်လို့မရအောင်ချီပြီးတုတ်ပြီးလှုပ်ထားရမယ်ဆိုစိတ်ရိုင်းနေပဲကိုကောင်ရှိခဲ့တာဆိုရင်တော့ပါတော့ကိုရဲတော့ပါတော့သူ့ရဲ့အသေးတက်လိုက်ပါတော့တကယ်လဲကြတော့လေသူနဲ့မမမင်းမပါအပြစ်ရှိလို့လေဟေးဟုတ်တယ်ငါမှပဲအပြစ်ရှိငါမှာအပြစ်ရှိတယ်လို့မင်းမှာလည်းအပြစ်တွေတလေကြီးနဲ့ဟမ်အဲ့ဒီတော့အပြစ်ရှိတဲ့လူချင်းချင်းစည်ရင်ရှင်းကြတာပေါ့ဟောခဲတော့
你知道吗？哥，哥，我困了吧？啊！